ၶႃႈ ဢၼ်ၼႆႉၵေႃႈ တေပဵၼ်မႆႉႁႄႉ ဢၼ်ႁဝ်းၶႃႈဢဝ်တီႈၼႂ်းႁူဝ်ပုၼ်ႇၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၵေႃႈတေမႃးတတ်းပဵၼ်ပွတ်းပွတ်းလႄႈ ပႅၵ်ႇဢၼ်ၵဝ်ႇၶႃႈ။ ဢၼ်ၼႆႉၶႃႈ ပဵၼ်ဢၼ်ၵဝ်ႇမၼ်းၶႃႈ။ ႁဝ်းတေမႃးတႅၵ်ႈႁႂ်ႈမၼ်းပဵင်းၵၼ်ၼႆၶႃႈၼေႃႈ။ ယဝ်ႉၵေႃႈ မႆႉႁႄႉၼႆႉၵေႃႈ ပိူၼ်ႈမိူဝ်းၵမ်ႉဝႆႉတီႈၸႂ်ႁိူၼ်းၼႆႉၶႃႈ။ ၼႆႉၵေႃႈ ႁဝ်းတေမႃးတႅၵ်ႈမႆႉႁႄႉ တတ်းတတ်းတတ်းဝႆႉၵေႃႈ ၵမ်းမႃးၵေႃႈ တေမၼ်းလဝ်ႈတၢင်ၶႃႈၼေႃႈ။ ႁဝ်းတေမႃးႁဵတ်းၶႃႈ။ ၸိူဝ်းလႅမ်ယၢဝ်းယၢဝ်းၶႃႈ။ တၢင်းပၢႆၼႆႉၵေႃႈ ႁဝ်းတေႁဵတ်းဢသင် ၶႂ်ႈပဵၼ်ယၢမ်ႈဝႆႉၶႃႈ။ ၼႆႉၶႃႈ တေလႆႈႁဵတ်းယၢမ်ႈမႃးၼႆႉၶႃႈ။ ၵေႃႈ ဢိင်ဝႆႉတၢင်းၼႆႉၶႃႈ။ သွင် သီႇ 42။ ၼႆႉ ႁဵတ်းၵႅပ်ႈၶဝ်ႈမူႇ ႁဵတ်းၵႅပ်ႈၶဝ်ႈၼႆႉ ႁဵတ်းၵႅပ်ႈၼမ်ႉဢွႆႈ။ ၽၵ်းၵေႃႈ တင်းမူတ်း ဢၼ်ၽၵ်းမီႇတင်းမူတ်းၼႆႉ မၢၵ်ႇၵၢၼ်ႇ ၽႅၼ်ဝႆႉၼႆၵေႃႈ ပီႈၼႃႇ ၽိတ်းၼႆႉ ႁဵတ်းၼၼ်ၼႆၼႆႉ ပိူၼ်ႈ ၵၢၼ်ပိူၼ်ႈပၢႆႈဢဝ်ၵႂႃႇႁဵတ်းၼႂ်းသုပ်ႉပႃႇၵႅတ်ႉၼႃႇ ပိူၼ်ႈလႆႈငိုၼ်းပဵၼ်ၵႂႃႇ ပိူၼ်ႈသူၼ်ၸႂ်။ ใช่ค่ะ เด็กๆ พร้อมกันแล้วใช่ไหมคะ วันนี้ ၵႂႃႇပုၼ်ႉ။ ၵေႃႈလီ ဢဝ်ၾႆးမၼ်းၵႂႃႇမီးၼႃႇၼႃႇ။ သတြေႃးပႃႇရီႇမႃးၼႆႉၼႃႇ။ တေၵိၼ်ၼႃႇ။ မီးၵိူဝ် တေ ဢၼ်မီးမိူဝ်ႈၼႆႉ တေၶႂ်ႈၵိၼ်ႁင်ၵေႃႈၵိၼ်တေ။ မၼ်းလူဝ်ႇၼႃႇ မၼ်းၵႅပ်ႈယၢပ်ႇၼႃႇ ၼၼ်ႉလႄႈၵေႃႈ ၵႅပ်ႈမၼ်းၸၢင်ႈဢၢႆယၢမ်း ၼၼ်ႉလႄႈၵေႃႈ မၼ်းၶဝ်ႈၶႅပ်းၼႆႉ မၼ်းၶဝ်ႈၶႅပ်းလႄႈ ႁႂ်ႈမၼ်းၸိုၼ်ႈဢဝ်ၵႅပ်ႈငၢႆႈ။ မၼ်းယၢဝ်းဢိတ်းၼိုင်ႈ။ ၼႆႉ ၵႅပ်ႈတူၺ်းၵႂႃႇ မၼ်းတိုၼ်းၸၢင်ႈ မၼ်းတိုၼ်းၸၢင်ႈဢႃႈ။ မၼ်းဢႃႈ မၼ်းၵႅပ်ႈ။ ပွႆးၼႆႉဝႃႈ 67 ၵူၺ်း လႄႈ မႃးတူၺ်းလူး ႁဝ်းၵႅပ်ႈၼႆႉ ၸွင်ႇလႆႈ ၸွင်ႇ ၸွင်ႇလႆႈၼႃႇ။ ႁႃး မႃးတူၺ်းလူး ဢၢပ်ႈယႂ်ႇၼႃႇ မႃးတူၺ်းလူး။ ၵုပ်ႉမီးၵေႃႈ ႁၼ်ၼႃႇ။ ၵူၼ်းမႃးလဵၵ်ႉၼႆႉ ဢဝ်ၵူၼ်းယႂ်ႇၼႃႇၼႆႉ ၵူၼ်းလဵၵ်ႉၵႃႈလဵၵ်ႉၼႆႉ ၸႅင်ႈဢေႃႈ။ မႃးတူၺ်းလူး။ သိၸႅမ်ႈၼႆႉလႄႈ ၸိုင်ၼႆႉ။ မႃး ၶိုၼ်ႈမႃးၼႆႉ။ ဢၼ်လႂ်။ ၼႆႉ မႄႈႁႄႈၼႆႉ။ မၼ်းၵေႃႈတူဝ်တၢၼ်ႇ။ ၸႂ်ႈႁိူၼ်းၼႆႉ မၼ်းၵေႃႈမႆႈၵမ်ႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တိုၼ်ႇမႃး 4 ၼႃႇရီႇ ၵၢင်ၼႂ်ၸဝ်ႉၶႃႈၼေႃႈ။ ၵေႃႈမႃးႁၢင်ႈႁႅၼ်းဝႆႉ တႃႇတေၵပ်းသွမ်းၵပ်းပၢၼ်း ရႁၢၼ်းသင်ႇၶႃႇၶဝ်ၼႆၶႃႈ။ ယဝ်ႉၵေႃႈ မီးသႂ်ႇၸႂ်ႁိူၼ်းၼႆႉ ၵပ်းသွမ်းၵပ်းပၢၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မႆႉႁႄႈၶႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းဝႆႉ တႃႇတေႁွင်ႉၽၼ်သိုပ်ႇတႆးတႃၼႆၶႃႈၼေႃႈ။ တၢင်းၼိူဝ်ၼႆႉၵေႃႈ ပဵၼ်ၸႂ်ႁိူၼ်းၼႆၶႃႈ။ တီႈၼႆႈၵေႃႈ တေပဵၼ်ၽိူၼ်တမ်းၶၼ်တင်ႈၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ၼူႇမွၵ်ႈ 4 မူင်းၶႂၢႆးၶႃႈ။ ၵေႃႈ ႁၢင်ႈႁႅၼ်းၸေႈၸၢပ်ႈဝႆႉၼႆၶႃႈၼေႃႈ။ ၼႆႉၶႃႈ မႆႉႁႄႈ ဢၼ်ႁဝ်းႁၢင်ႈႁႅၼ်းဝႆႉၶႃႈ ဢၼ်တႃႇတေႁွင်ႉၽၼ်သိုပ်ႇၸၢႆးတႃၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၸွၵ်းၼမ်ႉၸွၵ်းသၢႆးၶႃႈၼေႃႈ၊ ပဵၼ်ႁိၼ်ႁူဝ်သၢႆးၶႃႈ။ ဢၼ်ၼႆႉၵေႃႈ တေပဵၼ်ၶဝ်ႈသၢႆးၼႆၶႃႈၼေႃႈ၊ ၶဝ်ႈသၢႆးဝႆႉလဵင်ႉ တႃႇၵူၼ်းတေမႃးႁပ်ႉ တႃႇၶဝ်ႈၼေႃႈ တီႈႁိူၼ်းၼေႃႈၶႃႈ။ ၶဝ်ႈၵပ်းသမ်ႉၵပ်းပၢၼ်းၼႆႉၵေႃႈ ပဵၼ်တၢင်းဢဝ် ၵူၼ်းထဝ်ႈၵူၼ်းၵႄႇ ၼႂ်းဝၼ်းၼႆႉၵေႃႈ မႃးႁပ်ႉသွမ်း ၶဝ်ႈတီႈႁိူၼ်းၼႆႉၶႃႈ။ ၵေႃႈ ႁၢင်ႈႁႅၼ်းၶဝ်ႈသၢႆးဝႆႉၼႆၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်ၶဝ်ႈမုၼ်းပၢတ်ႇၶႃႈၼေႃႈ၊ ဢၼ်တေလဵင်ႉဢွၼ်တၢင်းၶဝ်ႈသၢႆးၶႃႈ။ ပေႃးဝႃႈပဵၼ်ႁိူၼ်းဝႃႈၼႆၵေႃႈ ၵေႃႈတေဢဝ်ၶဝ်ႈမုၼ်းပၢတ်ႇ တမ်းလဵင်ႉဝႆႉဢွၼ်တၢင်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶဝ်ႈသၢႆးၶႃႈ။ ဢၼ်ၼႆႉၵေႃႈ ပဵၼ်ၶႄႇၶဝ်ႈသၢႆးၼႆၶႃႈၼေႃႈ။ ဢေႃႈ ၼၼ်ႉလႄႈၶႃႈ။ ဢဝ်တမ်းမႄးၵၼ်ၼႃႇ တမ်းမႄးၵၼ်ၼႃႇ ဢဝ်တမ်းမႄးၵၼ်ၼႃႇ။ ၶဝ်ႈသၢႆးၼႆႉ တင်းသဵင်ႈတင်းမူတ်းၵေႃႈ ႁဵတ်းလူဝ်ႇတႃႇ 4 ပေႇ 5 ပေႇၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၶဝ်ႈမုၼ်းပၢတ်ႇၶႃႈၼေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းဝႆႉ တႃႇတမ်းပီႈၼွင်ႉၶဝ် ဢၼ်တေမႃးႁပ်ႉတႃႇၶဝ်ႈၼႆႉ။ ၸုၵ်းဢၼ်ၵၼ်ႇတေႃး ဢေႃးၵႃႇသ ဢေႃးၵႃႇသ ဢေႃးၵႃႇ သ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵႃႇတူဝ်ႁဵတ်းသူပ်း ဝႃႈၸႂ်ၵႅမ်ႇ ၼႂ်းၵၢမ်ႇသၢမ် ဢဝ်ပိူင်ပိတ်းၵႂႃႇ ပုၼ်ႈတႃႇ ဢေႃႈ ဢၼ် ၼမ်ၼႃႇ ဢွင်ႇၸွင်ႇၺႃႇတၢင်း ဢွင်ႇၸွင်ႇထုၵ်ႇ ၶီႈၶဝ် ဢွင်ႇသႅင်လၢဝ် ၶႆႇတုင်ႇ ဢွၼ်လႂ် ပႃႇတုၵ်ႉၶ ဢွင်ႇသပ်ႉပၽယႃႇ ဢွင်ႇသပ်ႉပဢၼ်ႇတရႃႇ ၶႃႈပႅတ်ႈပႅတ်ႈ ႁေႃႈၵၢင်ႉၽၢတ်ႇၵႆယၢၼ် ၼႂ်းၸမ်ၵၼ် ဢဝ်တီႈၵႃႇသူၼၼ်ႉလႄႈၵေႃႈမႃး သိုဝ်ႉၼမ်ႉမၼ်းၽိူဝ်ႇ 2 ႁဵင်။ ၵေႃႈမီးတရၢင်းၼႆႉ 2 ႁဵင်။ မၼ်းပဵၼ်ၶိင်းဝၼ်းၼေႃႈလႄႈၵႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး sabbasattubyāpādakkhacitti sattassa ca akaniyyātisāya katāna sabbasattubyāpādakkhacitti sattassa ca patanti dakkhiṇāya disāya katāna sabbasattubyāpādakkhacitti sattassa ca patanti hatthatimāya disāya katāna sabbasattubyāpādakkhacitti sattassa ca patanti tassa ၶဝ်ႈသၢၼ်ၵိၼ်ၼႃႇ ၶဝ်ႈသၢၼ်ယႂ်ႇမဵတ်ႉၼႃႇ ၵိၼ်ၼႃႇ ၶဝ်ႈသၢၼ်ၼႃႇ။ ဢေႃႈ ၸဝ်ႈသၢမ်ပုၼ်ႈ လႆႈပုၼ်ႈ မၼ်းၵေႃႈ ဝႃႈၼႆ သႅင်လႃႇတႄႉ မၼ်း ယႃႇ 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 ပိူင်ႈၵႂႃႇယႃႇ ပိူင်ႈၵႂႃႇ ၼႂ်းဝၼ်းတွင်ႉၸႃႇလႄႈ ၼႆႉ ၶဝ်ၵေႃႈ ၵူၺ်းၵူၺ်းဝၼ်းၵူၺ်းလႄႈ။ သႃႇထု သႃႇထု။